ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܒܪ̈ܚܡܐ ܕܐܠܗܐ ܚܢܢܐ ܘܡܪܚܡܢܐ، ܥܡܘܟܘܢ ܝܘܚ ܡܢܕܪܫ ܓܘ ܚܠܩܬܢ ܥܝܕܝܬܐ، ܐܘܪܚܐ ܕܒܗܪܐ، ܕܒܐܬܝܐ ܝܠܗ ܩܬܘܟܘܢ ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܡܘܚܒ̈ܝ، ܓܘ ܚܠܩܬܢ ܕܐܕܝܘܡ ܒܬ ܗܡܙܡܚ ܩܐ ܡܝܩܪܘܬܘܟܘܢ ܒܘܬ ܒܪܘܢܐ ܐܣܘܛܐ. ܓܘ ܕܐܗܐ ܡܬܠܐ ܡܥܓܒܢܐ ܕܒܪܘܢܐ ܐܣܘܛܐ، ܡܕܘܥܐ ܝܠܗ ܡܪܢ ܒܘܬ ܚܕܐ ܩܘܡܬܐ ܕܓܘܗ ܒܪܘܢܐ ܦܝܫܠܗ ܩܪܝܐ ܒܐܣܘܛܐ، ܣܒܒ ܒܫܪܝܪܘܬܐ ܬܠܝܩܠܗ، ܘܦܝܫܠܗ ܩܪܝܐ ܗܘܢܢܐ، ܣܒܒ ܝܕܥܠܗ ܕܐܟܝ ܕܥܪ ܡܢ ܬܠܩܬܗ، ܘܦܝܫܠܗ ܩܪܝܐ ܒܙܥܘܪܐ، ܣܒܒ ܝܗܘܐ ܙܥܘܪܐ ܕܐܚܘܢܘ̈ܬܗ. ܐܗܐ ܒܪܘܢܐ ܢܣܒܝ ܒܐܦܐ ܝܗܘܐ، ܣܒܒ ܡܘܚܙܐ ܠܗ ܒܗܦܟܐ ܕܐܝܬ ܗܘܐ ܓܘܗ. ܡܘܦܠܚ ܠܗ ܗܘ ܚܒܪܐ ܒܘܫ ܓܘܪܐ ܒܙܝܦܢܘܬܐ، ܝܥܢܝ ܒܕܘܓܠܐ، ܐܝܡܢ ܕܐܡܝܪܗ ܒܒܝ. ܟܕ ܗܘ ܡܬܚܡܘܢܐ ܒܥܬܝܪܘܬܐ ܕܒܒܗ ܘܠܐ ܒܚܘܒܗ. ܐܝܟ ܒܪܘܢܐ ܩܘܪܒܐ ܝܗܘܐ ܠܠܒܐ ܕܒܒܗ، ܐܝܢܐ ܒܘܫ ܪܚܩܐ ܝܗܘܐ ܡܢ ܪ̈ܓܘܬܐ ܕܒܒܗ. ܕܐܟܝ ܕܐܕܝܘܡ ܪܒܐ ܟܐ ܦܝܫܝ ܚܙܝܐ ܕܩܘܪܒܐ ܝܢܐ ܠܐܠܗܐ، ܐܢ ܚܠܡܬܟܪ̈ܐ، ܐܢ ܐܢܫ̈ܐ ܥܠܡܝ̈ܐ، ܐܝܢܐ ܒܫܪܝܪܘܬܐ ܐܢܝ ܪܒܐ ܝܢܐ ܪܚܩܐ ܡܢ ܐܠܗܐ. ܐܗܐ ܒܪܘܢܐ ܦܝܫܐ ܝܗܘܐ ܡܚܝܐ ܒܓܪܐ ܕܪܡܘܬܐ، ܣܒܒ ܚܫܒ ܠܗ ܒܓܢܗ ܕܫܘܬܦܐ ܝܠܗ ܓܘ ܥܬܝܪܘܬܐ ܕܒܒܗ، ܟܕ ܒܒܗ ܒܚܝܐ. ܘܐܗܐ ܝܗܘܐ ܫܘܪܝܐ ܕܬܠܩܬܗ. ܐܝܡܢ ܕܫܩܠ ܠܗ ܠܣܗܡܗ ܡܢ ܙܘܙ̈ܐ، ܢܦܠ ܠܗ ܓܘ ܚܛܝܬܐ ܕܒܪܒܣܬܐ ܘܫܪܝܚܘܬܐ. ܘܐܗܐ ܚܕܐ ܚܛܝܬܐ ܝܠܗ ܪܒܐ ܓܘܪܬܐ، ܘܛܠܡܬܗ ܡܘܬܐ ܝܠܗ ܐܝܟ ܦܘܩܕܢܐ ܐܠܗܝܐ. ܒܐܡܪܐ ܝܠܗ ܓܘ ܬܢܝܢ ܢܡܘܣܐ، ܩܦܠܐܘܢ 21، ܓܪܓܐ 18 ܠ21: ܐܢ ܗܘܐ ܠܐܢܫܐ ܒܪܘܢܐ ܩܫܝܐ ܘܥܨܝ، ܠܐ ܫܡܥ ܠܩܠܐ ܕܒܒܗ ܘܒܩܠܐ ܕܝܡܗ، ܘܬܠܡܝ ܠܗ، ܘܠܐ ܫܡܥ ܐܠܝܗܝ، ܕܒܩܝ ܒܝܗ ܒܒܗ ܘܝܡܗ، ܘܦܠܛܝ ܠܗ ܠܟܣ ܚܘܪܕܩܢܐ ܕܡܕܝܢܬܗ، ܘܠܕܪܘܙܐ ܕܕܘܟܬܗ، ܘܐܡܪܝ ܠܚܘܪܕܩܢܐ ܕܡܕܝܢܬܗ: ܐܗܐ ܒܪܘܢܢ ܩܫܝܐ ܝܠܗ ܘܥܨܝ، ܠܐ ܝܠܗ ܒܫܡܥܐ ܒܩܠܢ، ܘܐܣܘܛܐ ܝܠܗ ܘܪܘܝܐ. ܘܪܓܡܝ ܠܗ ܟܠܝܗܝ ܐܢܫ̈ܐ ܕܡܕܝܢܬܗ ܒܟܐܦ̈ܐ ܘܡܐܬ. ܘܡܥܒܪܬ ܒܝܫܬܐ ܡܢ ܓܘܘܟ، ܘܟܠܗ ܝܣܪܝܠ ܫܡܥܝ ܘܙܕܥܝ. ܐܗܐ ܒܪܘܢܐ ܒܘܫ ܙܘܕܐ ܥܒܕ ܠܗ ܚܛܝܬܐ، ܐܝܡܢ ܕܒܘܪܒܙ ܠܗ ܠܡܠ ܕܟܝܟܚܐ ܘܓܥܦܐ ܕܒܒܗ، ܘܚܫ ܠܗ ܠܕܘܟܐ ܪܚܩܐ، ܩܕ ܗܘܐ ܪܚܩܐ ܡܢ ܒܒܗ ܘܛܠܡܬܗ. ܘܪܒܐ ܐܕܝܘܡ ܟܐ ܥܪܩܝ ܡܢ ܛܠܡܬܐ ܘܬܓܒܪܬܐ ܕܒܒܐ، ܘܒܗܣܢܝܘܬܐ ܟܐ ܢܦܠܝ ܓܘ ܐܝܕܐ ܕܡܚܪܒܢܐ، ܗܘ ܕܠܝܬ ܠܗ ܠܒܐ ܕܒܒܐ ܘܚܘܒܐ ܫܪܝܪܐ. ܘܓܘ ܕܗܘ ܓܘ ܕܗܝ ܕܘܟܐ ܪܚܩܐ ܕܚܫ ܠܗ، ܠܐ ܦܠܚ ܠܗ، ܣܒܒ ܕܟܝܠܐ ܝܗܘܐ ܥܠ ܙܘܙ̈ܐ ܕܠܐ ܟܟܚ ܠܗ ܒܝܗ، ܘܢܒܠ ܠܗ ܘܡܘܟܣܠ ܠܗ. ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܡܢ ܕܠܐ ܦܠܚ ܠܐ ܐܟܠ. 2 ܬܣܠܘܢܝܩܝ̈ܐ 3 ܓܪܓܐ ܕ10. ܘܟܝܢܝܬܐ ܝܠܗ ܕܒܬ ܣܢܩ ܠܠܚܡܐ ܕܝܘܡܢܐ ܘܒܬ ܡܫܘܬ ܠܚܪܘܒܐ ܘܠܐ ܡܫܟܚ ܠܗܘܢ. ܓܘ ܕܗܝ ܕܘܟܐ ܪܚܩܐ ܚܝܐ ܠܗ ܥܡ ܚܒܪ̈ܘܬܐ ܙܢܝ̈ܐ. ܕܐܟܝ ܕܐܡܝܪܗ ܒܪܘܢܐ ܓܘܪܐ ܕܒܒܐ: ܗܘ ܕܒܘܪܒܙ ܠܗ ܡܢ ܕܝܘܟ ܥܡ ܙܢܝ̈ܬܐ. ܠܘܩܐ 15 ܓܪܓܐ 30. ܐܢܝ ܚܒܪ̈ܘܬܐ ܣܠܒ ܠܗܘܢ ܠܨܒܝܢܐ، ܠܐܘܪܚܐ ܕܙܢܝܘܬܐ. ܒܐܡܪܐ ܝܠܗ ܓܘ ܚܟܝܡܐ ܓܘ ܡܬܠ̈ܐ: ܘܕܘܣܬܐ ܕܙܢܝ̈ܐ ܟܐ ܬܠܩ ܡܠ. ܡܬܠ̈ܐ 29 ܓܪܓܐ 3. ܚܛܝܬܗ ܩܡ ܡܡܝܬܐ ܠܗ،